ପହଞ୍ଚୁନ୍ ପହଞ୍ଚୁନ୍ ପ୍ରଭୁ ଜଗନ୍ନାଥ ମନ୍ଦିର ରହସ୍ୟ ଦେଖଲୁଁ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି ଆମେ ଫେର୍ ଗୁଟେ ଟ୍ରିପରେ ଯିବାର୍କେ ବାହାରି ପଡଲୁ। ଆଗେ ସାଙ୍ଗମାନେ ଯାଉଛନ୍, ପଛେ ବି ସାଙ୍ଗମାନେ ଆସୁଛନ୍, ଆର୍ ଆମକୁ ଛାଡି ଯାଉଛନ୍ ସୋନପୁର ରେଲୱେ ଷ୍ଟେସନ। ରେଲୱେ ଷ୍ଟେସନର ପଛାଡୁ ଏଣ୍ଟ୍ରି କରସୁଁ, ସିଢି ଚଢିକି ପଲେଇ ଆସୁଁ 1 ନମ୍ବର ପ୍ଲାଟଫର୍ମକେ। ଆଉ ଏଠାନେ ଆମର୍ ଟ୍ରେନରେ ବସିକି ଆମେ ଆମର୍ ଜର୍ଣ୍ଣି ଶୁରୁଆତ କରସୁଁ। ଆମର୍ ଟ୍ରେନ ଅଟକାସି ବଲାଙ୍ଗୀରରେ। ବଲାଙ୍ଗୀରରେ ବହୁତ ସାରା ଲୋକ୍ ବଏସନ୍, ତ ମୁଇଁ ବାହାରକେ ଯାଇକି ଟିକେ ଦେଖିଦେସି। ତାରପରେ ଆମେ ଟ୍ରେନରେ ବହୁତ ସାରା ମଉଜ ମସ୍ତି ଏନ୍ଜୟ କରିକି ଆମେ ପହଞ୍ଚି ପଡସୁଁ ପୁରୀ ରେଲୱେ ଷ୍ଟେସନ। ରେଲୱେ ଷ୍ଟେସନରୁ ଆମେ ଯାଏସୁଁ ଚାଲି ଚାଲି ବଡ଼ଦାଣ୍ଡ। ବଡ଼ଦାଣ୍ଡକେ ପହଞ୍ଚିଲା ପରେ ଟାଇମ୍ ହେଇଯାଏସି ରାତିର୍ 1। ଆଉ ରାତିର୍ 1 ବଜେ ଏନ୍ତା ଅଲୌକିକ ଦୃଶ୍ୟ ଦେଖବାର୍କେ ମିଲଲା ଆମକୁ। ପତିତ ପାବନ ବାନା ଅପୋଜିଟ ସାଇଡ ଫ୍ଲାଇଂ କରୁଥିଲା, ସେଟା ବି ବହୁତ ସମୟ ତକ୍ ଦେଖବାର୍କେ ମିଲଲା। ଇନୁ ବଡ଼ ଆଉ କାଣା ହେ? ଆଉ ରାତିର୍ ଟାଇମ୍ ହେଇଥିଲା ନୁ 2, ଆଉ ବଡ଼ଦାଣ୍ଡରେ ବହୁତ ସାରା ଲୋକ୍ ଶୋଇଥିସନ୍, ଆମେ ବି ଶୋଇଦେସୁଁ ରାତିଟା ଲାଗି। ଆର୍ ଆର ଦିନ ଆମେ ଭୋର ସକାଲୁ ଉଠି ପଡସୁଁ, କାଏଁ ବହୁତ ଲୋକର୍ ଆବାଜ ହଉଥିସି ନା, ବଲେ ଶୋଇ ନା ପାରଲୁ। ତ ତାରପରେ ଆମେ ଆସୁଁ ଲଜ୍ ଖୋଜବାର୍କେ। ମନ୍ଦିର ପାଖେ ଭଲ୍ ଲଜ୍ଟେ ବି ଆମକୁ ମିଲି ଯାଏସି। ଟେକ୍ନୋଲୋଜି, ଟେକ୍ନୋଲୋଜି, ଟେକ୍ନୋଲୋଜି। ତାରପରେ କାଁ କଲୁ ଯେ ତମେ ନେକ୍ସଟ ବ୍ଲଗରେ ଦେଖବ। ଇ ମିନି ବ୍ଲଗକେ ଲାଇକ୍ କର, ସେୟାର କର, କମେଣ୍ଟ କର କେନ୍ତା ଲାଗଲା ଯେ। ଫଲୋ ଜଲଦି କରିଦିଅ, ନେକ୍ସଟ ବ୍ଲଗ ବହୁତ ଜଲଦି ଆଇବା। ଫଲୋ ନାଇଁ କଲେ ଦେଖବ କେନ୍ତା? हाँ, दबा दिया।